นะโมตัสสะภะคะวะโตอะระหะโตสัมมาสัมพุทธัสสะปีเกเรอะบักกะเนาะปุริสาตะปิสีอาจารย์ของပြောราเนาะไม่ปีได้บ่าวปุริสาตะปิสีกะปุริชีกะเนาะชีกะชีกะสาตะဖြစ်ดีเด้เนาะชีกะဖြစ်နှင်းပြီးတော့အကျိုးကျေးဇူးပြုတာเนาะအဲ့တော့เนาะအဲ့လိုအကျိုးကျေးဇူးပြုတဲ့ပုရိဇာတာပစ္စည်းဟာเนาะနှစ်မျိုးရှိတယ်တဲ့ပဋ္ဌာန်းမှာဝိတ္ထုပုရိဇာတာဝိပုလို့ခေါ်တယ်เนาะဝိတ္ထုပုရိဇာတာနဲ့အာရမဏပုရိဇာတာအာပုပေါ့เนาะဝိပုနဲ့အာပုဆိုနှစ်မျိုးရှိတယ်တဲ့เนาะပုရိဇာတာเนาะအဲ့တော့ပါဠိတော်နဲ့ကြည့်မယ်ဆိုရင်เนาะသာယစက္ခယရဏံသတ္တဝိညာဏဓာတုယာတံတံပြုတ်ကာနိသဓမ္မနံပုရိဇာတပစ္စေနာပစ္စေယောစက္ခယရဏံဆိုတာစကုဝတ္ထုစကုဒွါရာเนาะအဲအဲ့ဒါဝိတ္ထုပုရိဇာတပါเนาะဝိတ္ထုပုရိဇာတပါเนาะရူပယရဏံသတ္တဝိညာဏဓာတုယာတံတံပြုတ်ကာနိသဓမ္မနံပုရိအရမဏပစ္စေနာပစ္စေယောပုရိဇာတကြတော့လေပုရိဇာတပစ္စေနာပစ္စေယောလို့ပြောတဲ့အတွက်ကြောင့်မလို့ရူပယရဏံကြတော့ဗာလေအာပုเนาะဟုတ်ပြီเนาะအာပုအဲ့တော့ဝိတ္ထုယုတ်ကနှစ်ခုရှိလဲ6ခုရှိရယ်เนาะ6ခုเนาะ6ခုရှိလဲသက္ခုဝိတ္ထုသောတာဝိတ္ထုကာနာဝိတ္ထုစေဝဝိတ္ထုကာယဝိတ္ထုအရိယဝိတ္ထုเนาะအရိယဝိတ္ထုဟိုကတော့လေဟိုနေဒီဘက်ကအာယုံဖြစ်တဲ့ဟာတွေကြောင့်လေเนาะအာယုံဖြစ်တဲ့ဒီရူပယုံတို့တတ္တယုံတို့ခန္ဓာယုံတို့ရတ္တယုံဖုတ္တဗာယုံเนาะဒါကဒီအာယုံတွေမှာဓမ္မယုံလည်းပါပြီးတယ်เนาะဓမ္မယုံเนาะတခြားသောအကြောင်းတရားတွေလည်းเนาะတခြားသောအားရလည်းအကုန်လုံးကလည်းပါဖြစ်လေเนาะအာရမဏပစ္စည်းထိုက်တာပဲဓမ္မယုံလည်းရှိသေးတယ်เนาะအဲ့လိုမျိုးဟိုပါလို့လဲဆိုတော့เนาะရူပယုံကြောင့်သက္ခုဝိညာဉ်တစ်ခုလည်းဖြစ်တာမဟုတ်ရူပယုံအာယုံပြုပြီးတော့သက္ခု ద్వార ဝီထီတစ်ခုလုံးကစိတ်ဒီအကုန်ဖြစ်တာเนาะသက္ကုဒ္ဒရာဝိတိယနေလေเนาะစိတ်14စိတ်ဖြစ်တာเนาะပစ္စဒ္ဒရာဝိဇန်နေဟိုဒ္ဒရာယုံတိလေเนาะဝိတိကြီးတစ်ခုလုံးမှာเนาะပစ္စရူပယုံကိုအာယုံပြုပြီးတော့เนาะပစ္စဒ္ဒရာဝိဇန်လည်းဖြစ်တယ်သက္ကုဝိညာဉ်လည်းဖြစ်တယ်တံပတိဆိုင်လည်းဖြစ်တယ်တံပြရဏလည်းဖြစ်တယ်ဟုတ်တယ်เนาะအနုကုတ်တော်လည်းဖြစ်တယ်ဇောခုနှစ်ချက်လည်းဖြစ်တယ်ဒ္ဒရာယုံနှစ်ချက်လည်းဖြစ်တယ်စိတ်14ချက်စလုံးကဒီဟိုအာယုံပြုပြီးဖြစ်တာเนาะဒါမဲ့အဲ့ဒီစိတ်ဒီဘာကြောင့်ဖြစ်လဲဆိုဒီအာယုံတစ်ခုလေးကြောင့်ဖြစ်တာတော့မဟုတ်ဘူးเนาะအာရမဏပုရိဇာတာတစ်ခုလေးကြောင့်တော့ဖြစ်တာမဟုတ်ဘူးเนาะသူ့မှာဘာတွေရှိလို့လဲဒီစိတ်ဒီမှီတဲ့เนาะဝိထုယုတ်ကြီးရှိလို့เนาะအဲ့ဒီတော့အဲ့ဒီ14စိတ်တဲမှာเนาะဒီဝိထု14စိတ်ကြီးတဲမှာเนาะအဲ့ဒီသက္ခုဝိညာဉ်စိတ်ဖြစ်တဲ့เนาะသက္ခုဝိညာဉ်စိတ်ကတော့မသိဘူးမှီလဲသက္ခုဝိထုကိုမှီတယ်เนาะကျန်တဲ့စိတ်ဒီ73စိတ်ပေါ့နော်ပိစာဒရာဝိဇန်တို့တံပတိဆိုင်တို့တန္တိရဏတို့ဝုတ်တော်တို့ဇောခုနှစ်ချက်တို့တရားယုံလို့ကြတော့ဘုသူ့ကိုမိရလေနော်ဟရိယဝိထုကိုမိရတယ်ပါ့မိရလေဟရိယဝိထုကိုမိရတယ်နော်အဲ့တော့အဲ့ဒါဝိထုပုရိသတနော်ဟရိယဝိထုနဲ့သက္ခုဝိထုကြီးကိုအတီးတီးမိရတယ်အာယုံကြတော့အိစိတ်တွေအားလုံးအာယုံကရူပယုံတစ်ခုလေနော်အတန်ဆိုလဲအတ္တရယုံတစ်ခုလေအိတ်14စိတ်14ချက်စလုံးပေါ့ဝိထိမှာပါတဲ့စိတ်14ချက်စလုံးရဲ့အာယုံကတစ်ခုလေဒီအာယုံပဲเนาะဆိုဒီအာယုံကယုတ်ဆိုတော့ तू က18ချက်ပြည့်ပျောက်သွားတဲ့ကြောင့်မလို့ तू ကအတ္တဘဝ3ချက်နဲ့ဆိုရင်လေ तू က18ချက်ပြည့်အောင်ယူထားလိုက်တာเนาะဘာလို့ဆိုစပြီးအာယုံပြည့်မှုရဲ့အချိန်ကဘယ်ထဲရလဲเนาะစပြီးတော့အာယုံနဲ့ဓာတ်တိုက်တာပေါ့လေเนาะဟုတ်တယ်เนาะအဲ့လိုတိုက်တဲ့အချိန်ကเนาะ तू ကကိုယ်စိတ်မှာเนาะဘဝင်မှာလာပြီးအာယုံအာယုံဖြစ်လာထင်တာဟုတ်နော်လာထင်တာအဲ့ဒီအတွက်သူကအရှိယဘူရင်သုံးချက်ကိုပါထည့်တယ်နော်ထင်တဲ့အချိန်ပေါ့နော်အဲ့လိုမျိုးယူထားတာဟုတ်နော်အဲ့တော့ဒီမှာနော်တကယ်တော့နော်သူကအဲ့ဒီအပြင်ပေါ့နော်ဆိုလိုချင်တာကနော်စိတ်စက္ကုဝိညာဉ်စိတ်ဒီလိုမျိုးပစ္စဝိဒွာရဝိထီကစိတ်တစ်ခုဖြစ်ဖို့ဆိုတာလေနော်ဥမာစက္ကုဝိညာဉ်ဆိုစက္ကုဘာရှိရမလဲစက္ကုဝိညာဉ်ဆိုရင်စက္ကုဝိထုရှိရမယ်အဲ့စက္ကုဝိထုကလေကောင်းနေရမယ်ကောင်းတဲ့သက္ကုဝိတ္ထုเนาะဟုတ်တယ်เนาะသက္ကုဝိတ္ထုကပြည့်နေတဲ့သက္ကုဝိတ္ထုဆိုဘယ်เนาะအာမရှိတဲ့သက္ကုဝိတ္ထုဆိုလည်းဘယ်မြင်မှာမလဲเนาะမမီသက္ကုဝိညာဉ်စိတ်ကမမီနိုင်ပေါ့เนาะနောက်တစ်ခုကလေเนาะသက္ကုဝိညာဉ်ဆိုအလင်းရောင်ရှိရတယ်เนาะဥပမာအတန်ကြားဖို့ဆိုရင်ဘာရှိလဲအာကာသ space ရှိရတယ်เนาะအဲ့ဒီအတန်လှိုင်းနေဖြတ်ဖို့လို့เนาะဥပမာဆိုပါတော့အနတ်ရှူဖို့ဆိုရင်ဂျားမှာ
ว่าโยลีได้สิอาดีเนาะลีสิอาดีเนาะเข้าเดเนาะปีโลซีอุมายาดาสงเนี่ยอาบอดะคลีซีมาเนาะดายาดาตีดาเนาะอะไรลีเนี่ยแหละอถอบปั่นนี่เลยปาดีเลยเนาะแล้วทุกคือว่าเนาะกายาสุรุษิยเลยเนาะตัวเนาะปฐวีธาตุคลีป่าอ่ะบ่เนาะกายวิญญาณဖြစ်ဖို့ဆိုလဲเนเนอธิด้วยလीဆိုတော့เนเนเนาะเนาะมาราပြောရဲဆိုသဘောလေးလည်းပါอ่ะบ่เนาะအဲ့ဒါလေးတွေကလည်းจันเนี่ยထောက်ပတ်နေရှိရယ်เนาะเนาะနောက်ပြီးတော့တခါကိုကလေးလीဥမာကိုကအာယုံကိုနှစ်လုံးအမနတိကာရလေးလည်းရှိရတယ်เนาะဟုတ်တယ်เนาะအဲ့ကိုဘာကိုဒီတိုင်းမျိုးလုံးကြီးဖွင့်နေကိုကအာယုံမပြုတ်ရင်မမြင်ဘူးเนาะကိုရှေ့ဘယ်သူရောက်လာလို့ရောက်လာမှမသိဘူးဟဲ့ဘယ်သူငါဘယ်သူလေးမတွေ့ဘူးလားဆိုပြီးပြောရတယ်လीเนาะဟုတ်တယ်နော်သူကလူအာယုံကြီးရလဲရှိနော်ကို့မှာလဲစကုဝိထုကြီးရလဲရှိဟုတ်ပြီနော်အလင်းရောင်ကလဲရှိမြင်မဲ့ထင်လားမဟုတ်ဘူးမနတိကာရဆိုတာနှလုံးသွင်းမှုမနတိကာရလေးလဲလူသေးတယ်နော်သူကဒီလိုမြင်ဖို့ဆိုတာဒါမဲ့ဒီမှာတော့အာရမဏပစ္စည်းမှာတော့ဝိထုယုတ်ဒီနဲ့စကုဝိထုခရိယာဝိထုတွေနဲ့ဘာဘယ်ပြောလဲအာယုံကြီးပဲပြောထားတာနော်နှစ်ခုပဲနော်စကုဝိထုနော်ဘာလဲနော်စကုဝိထုဆိုရင်နော်ဘာပစ္စည်းလဲเนาะสกุวิถุဆိုလို့ရှိရင်ဝိထုပုရိသတာပစ္စည်းเนาะဟုတ်ပြီเนาะအယူပါယုံတို့ဘာလို့ဆိုလို့ရှိရင်ဘာလဲအာရမဏပုရိသတာပစ္စည်းဆိုပြီးပြောထားတာเนาะအဲ့လိုမျိုးတော့เนาะခဏလေးเนาะကျွန်မဒီအဲ့ဒီရဲ့အရာောက်ကလေးတွေကိုတွားလိုက်ပါအောင်မယ်เนาะအိမ်မှာเนาะကျမတို့ဒီသက္ခာယရဏံเนาะเนาะသက္ခာယရဏံเนาะသက္ခုဝိညာဏဓာတုယာเนาะတန်တံမြုပ်တကာဉ္စဓမ္မနံပုရိဇတာပစ္စည်းနာပစ္စယောเนาะအိမ်မှာသက္ခာယရဏံဆိုရင်เนาะသူကเนาะအဲ့သက္ခုဝိထုကဘယ်အချိန်ကသက္ခုဝိထုလဲဟုတ်ပြီเนาะမြင်သက္ခုဝိထုเนาะသက္ခုဝိညာဉ်စိတ်ကမှီမဲ့သက္ခုဝိထုကနော်အတ္တိတဘဝင်တည်းကစပြီးဖြစ်ခဲ့တဲ့သက္ကုဝိထုယုတ်ကလေးနော်သူသက္ကုဝိညာဉ်စိတ်မှီတဲ့အချိန်မှာသူတက်တန်းကစိတ်တက္ခဏာ၅ချက်ကိုရောက်နေပြီနော်အဲ့လိုမျိုးဆိုတော့သက္ကုဝိညာဉ်စိတ်ကလေးကအခုမှဖြစ်တာသူမှီမဲ့သက္ကုဝိထုကဟိုးအတ္တိတဘဝင်တည်းကစဖြစ်ခဲ့တာနော်အဲအကြောင်းမလို့အဲ့ဒီလိုမျိုးစဖြစ်တဲ့နော်သက္ကုဝိညာဉ်စိတ်ကိုသူရဲ့တက်တန်းပေါ့နော်အဲ့တော့နော်တက်တန်းအလေအလတ်ရှိတယ်တဲ့နော်မျက်စိမှာယူကဖြစ်၍ဆိုပြီးတော့တော့သူကမျက်စိမှာယူကဖြစ်၍ဆိုပြီးတော့နော်ဒီတစ်ချက်ကလေးတော့ခဏဒီတိုင်းမျက်မှတ်ထားလိုက်ပါအောင်နော်သူကအဲ့ဒါကြီးကနည်းနည်းဟိုဟိုလေးလေးနည်းနည်းထက်ရှင်းရတာရှိလို့နော်အတ္တိတဘဝင်နဲ့ဥပပြိုင်တော့အဓိကဗာလေဒီအတ္တိတဘဝင်နဲ့အတူတူဖြစ်ပြီးဆိုရင်ဒါသူ့ရဲ့တက်တန်းကိုမျက်စိမှာယူကနော်အလေအလတ်တက်တန်းရှိတဲ့နော်ဒီစကုဝတ္ထုလို့ပြောမယ်ပေါ့နော်အတ္တိတဘဝင်နဲ့ဥပပြိုင်သောသက္ကုဝိထုเนาะအဲ့သက္ကုဝိထုကဗာလေအတ္တိတဘဝင်နဲ့သက္ကုဒွါရဝိထီဒီမှာဆိုရင်အတ္တိတဘဝင်နဲ့ဥပပြိုင်နဲ့သက္ကုဝိထုเนาะဒါတစ်ခါเนาะသူကဟောမရဏတဏအခါကြတော့လीအတ္တိတဘဝင်နဲ့ဥပမပြိုင်တော့ဘူးเนาะမရဏတဏအခါကြတော့ဥမာမရဏတဏအခါမှာเนาะသုတိရဲ့ဝိထီကသက္ကုဒွါရဝိထီဖြစ်တယ်ဆိုတာတော့เนาะနော်သုတိယဝိထီကဗာလဲသက္ကုဒွါရဝိထီဒွါရဝိထုဖြစ်ဖြစ်တယ်ဆိုရင်နော်သူကဘယ်လိုမျိုးဖြစ်တာလဲဆိုတော့နော်ဒီမရဏတဏအခါဆိုရင်သူ့ဝိထီလေးကိုနော်မရဏတဏအခါမှာရှိတယ်သူ့ဝိထီဟိုနင်းလေးကိုပြောမယ်နော်ဆိုတော့သူကနော်သူကဒီဒရာယုံကြတဲ့ဝိထီပဲထားပါတော့နော်ဟုတ်ပြီနော်သူကအဲ့မှာသူ့သက္ကုဒွါရဝိထီဆိုတော့ထုံးစံအတိုင်းတီနာဒါနော်ပြစာဒရာဝိဇံသက္ကုဝိညာဉ်ဒါသက္ကုဝိညာဉ်နော်နော်တန်တီရဏနော်တန်နော်တံပရိဆိုင်နော်တန်တီရဏတန်နာနော်တန်တီရဏဟုတ်သောနော်ပြီးမရဏတဏဇောက၅ချက်ပြီးမရဏတဏဇောကပါလေ၅ချက်ပြီးရင်တရာယုံ၂ချက်ဟုတ်တယ်နော်ပြီးရင်ပဝီ၁ချက်နော်ပြီးရင်ပါလေသုတိ၁ချက်အဲ့လိုရှိရနော်ဒါမရဏတဏဝိထိလေးပေါ့နော်ဒါသုတိနော်ဆိုအဲ့ဒီဒီဝိထိကြီးကနော်ဟုတ်တယ်နော်ဒီဒီဝိထိကြီးမှာဖြစ်တယ်နော်ဝိထိကမှီမဲ့ဒီသက္ခုဝိညာဉ်လေးကသက္ခုဝိညာဉ်လေးကနော်သက္ခုဝိညာဉ်လေးမှီမဲ့သက္ခုဝိထုကသုတိစိတ်ကနေပြန်၍ရည်တော်18ချက်မြောက်တော်စိတ်ဆိုတော့သုတိရတစ်ချက်ဘဝင်ရနှစ်ချက်သုံးဒိရာယုံနှစ်ချက်က3လေးနော်ဒီမှာ5 6
คงชีกูเดี๋ยวสาโซงาเจตัวนั้นแบบเนาะคงงาชาคงชีกูพี่พวกโทรมาพิมพ์เลยเตะสีเนาะตันดีเรน่าสติเนาะตันปริศยาสนิสักผู้วิญญาสตผู้คนเอาไปเนาะสลีเนาะสังงาเนาะสัจฉะอดีตเนาะสักของมาเลยอดีตบุญเนี่ยตัวไก่เนี่ยอดีตบุญเอาเลยเนาะตามเม็ดคาดิลีจ่ายเนาะในช่วงวิธีเดียร์เนาะแต่ถ้ายุ่งน้องสุดที่จะตัวอะไรสูยินที่ผมเห็นมาป่าเนาะแต่ถ้ายุ่งน้องสุดที่จะเรื่องวิธีมีรีพีดีสูยินถ้าผมเห็นที่จะสูยินแต่ถ้ายุ่งอะไรป่าเรสูรู้ชีนอ๋อลีเนาะอันมีสูสักคนในชะกาที่จะบุญเนี่ยไก่เด้เนาะโอเคพี่เนาะผมเห็นมาป่าเนาะเนาะแต่ถ้ายุ่งพี่อะไรสุดที่จะจ่ายเรื่องวิธีมีรีชีเอ็มเรน่าตานามาอะไรสูยินตุ้ยสิ่งเด็ดเช็คพี่ตัวเมที่จะบุญสิมาผมเห็นสิเมเนาะตู้สักคนในเชมยาวกับเป็นลูกพี่ตัวมันเลยแต่แกลูกบุญนามาป่ายที่นั่นมาเกิดตามมาป่ายตัวเชี่ยวจะคุดูตัวพี่โอเชี่ยวจะดีได้บุญยาเชียบบุญมาตัวด่าสักคนในเชมยาวสี่พี่ตัวมันเนาะแต่ขาดเลยจ้าอินทรายุงมามาป่าวเนาะเนาะปีต้องใส่เรามาป่าวเนาะโซนเอาสุดที่จ่ายเลยสวาเลชิดเด็ดเนาะโซนเอาแบบเลยสุดที่จ่ายเลยสวาเลชิดเด็ดไอ้เราไม่รู้สูตรสิ่งที่เราต้องเสียมาป่าเลยด้วยจ้าไม่รู้ที่อีตาดีตาบุญยาชีมาเนาะตัวแบบที่ตัวเลยสูงยิ่งเนาะสังอาสัจฉาสักคนเนาะต้องใส่เชี่ยวทับบิดูบุญบ่ดีบุญนี่เว้ยเนาะบุญนี่เชี่ยบุญนี่มาสักคนในเชมยาวใส่สวาไอ้ลูกพี่ตัวมาเนาะแต่จ้าไม่รู้ตัวเลยไอ้เราสงใจไม่รู้นะแต่น่าขำมาตัวดีตาบุญเนี่ยอุบัติใหญ่โตตัวมาโตเนาะเนาะเอาเดี๋ยวเนาะมันน่าตาน่าขาสุดที่ใจมาเปลี่ยนยี่ยี่ตัวสักคนเนี่ยเชื่อมโยงตัวสิ่งเนี่ยดูอุปัตตัวแบบนี้เลยเฮ้ยสักคู่วิถีลูกพี่เอาไหมเนาะไอ้ลูกพี่เอาไหมเนาะอะไรจะไม่รู้ตัวนั่นมีโอเควิบโยอะไรด่าเลยเนาะนั่นมีโอเควิบโยละเนาะอะไรจะไม่รู้สักใครเนี่ยสักคู่วิญญาณใจพี่เด็กขามันตามมันขากูรู้ขามีรีสูยเนาะอดีตบุญเนี่ยอุปัตยังเนี่ยสักคู่วิถีบ่เลยถูกไหมลูกเนาะมันน่าตาน่าขามาสักคู่วิญญาณวิถีเนี่ยเนาะสักคู่เองเนี่ยใจป่าบีโรมาเนาะมันน่าตานาสุดที่จ้าเลยสุดยิ่งเนาะสุดที่ใจมาเปลี่ยนยี่ยี่ตัวสักคนเนี่ยเชื่อมโยงเส้นนี้ดูอุบัติตัวสักคู่วิถุดีสุดยิ่งสักคู่วิถุเนาะตัวมันน่าตานาขามาปงเซนตะคูโยโย่ปุ่ยตีตามันขามาตะคูเนาะไอ้ลูกเบียวไรต่างเราเบวิถุเบวพิบพิบบ่เนาะดีสักคู่วิถุจะเอาความพิมเลยสักคู่เองเนี่ยใจพิมเลยสักคู่เองเนี่ยน่าด่าดูซาสักคู่เองเนี่ยด่าด่าอาละก้าด่าสุพิเศษบันทิดตัวอีอาลูกเบียวพิเศษบันทิดตัวอีเนาะแต่ตามเดียวกันนี่ซาดมานันทุสักคู่เองเนี่ยน่าด่านิชิงกงโดแต่ภาษาด่าตาน่าสีได้คนกูรู้อาละก้าเนาะด่าพิเศษบันทิดยาเนาะดีมาไอ้ลูกสักข้ายันนั้นสุดเลยเนาะกรรมสายยุติบ่เนาะมีสีน้านาชากูใส่สูยินเนาะประธานพิศยาปุริสัตตาเลยมหภูเลยเนาะปุริสัตตาเลยมหภูเป็นเนี่ยพิศิตเลยสูยินแต่อากูปุริสัตตาคนนี้ดูปุริสัตตาเชียร์ทามีเนาะนิตยะเนาะโอเคเนาะสักคู่วิญญาณใจก้าดีมีสีสุดเลยสักคู่วิถีอยู่เนาะมีสีสักคู่วิถีอยากเชียร์จูบเชียร์เลยเจสุบิบเลยมีคันพี่รอเลยเจซูพี่เว้ยมีคันพี่เจซูพี่รอในตะยะตัดพี่ดาเลยเนาะเอาไปเนาะพี่รอโหว่าเซ่ดีแบบกะยกผิดพี่เจซูพี่ล่ะเนาะผิดได้ตะยะบาเลยสักกุวิญญาณใสเนี่ยสีตะไตเนาะเออดีแบบกะบาเลย तू มีได้เนาะ तू จောက်ผิดอ่ะยกตะยะยกจောက်นั่นผิดเลยสออะวิปยุตตะปิสีเอาไปเนาะพี่รอตะคาเนาะดีสักกุวัตถุยีอ่ะบาผิดเลยสักกุวิญญาณใสกูล้วนโมอุศูเรอินทรียะสักกุวัตถุก้าวมาตาสักกุวิญญาณใสก้าวเนสักกุวัตถุยาญัตเนยินเนาะโกอ่ะโหยินบัวกันเนยะไม่ก้าวน่ะดิอกุโตกันเนซีบุยินโกยะละเรสักกุวัตถุยาเนาะโหเนแหม่งပြီးတော့ยะละเรญัตပြီးยะละโกสักกุวิญญาณไม่ก้าวเนาะเดี๋ยวจะไม่รู้เนาะตัวอินทรียะปิสีเรตัดตีดิဟုတ်ပြီเนาะနောက်တစ်ခါเนาะตัวอ่ะโหสักกุวิญญาณใสဖြစ်တဲ့အချိန်မှာสักกุวัตถุยาလဲစိတ်တက်ခဏ၅ချက်မှာရောက်ပြီးသူ့ကိုအမိခံနေပြီဟုတ်ပြီနော်နော်ဝိထုပုရိဇာတပစ္စည်းနဲ့ကျေစုပြုနေပြီနော်အဲ့ဒီအချိန်မှာအဲ့ဒီစကုဝိထုရောစကုဝိညာဉ်စိတ်ကောကနှစ်ခုကထင်းထင်းရှားရှားရှိကြတယ်နော်ဟောနော်ဖုံးကွယ်မထားဘူးထင်းထင်းရှားရှားရှိရအတ္တိနော်ဟုတ်ပြီနော်နောက်နှစ်ခုကဂျိုင်းလူသတိစရာရှိကိုရှိရတယ်နော်ဟုတ်ပြီနော်ရှိကိုရှိရတယ်မရှိဘဲနဲ့တစ်ခုကနောက်မှပေါ်လာမယ်အဲ့လိုမရအောင်နော်နော်အတ္တိအဝိကရလည်းဖြစ်တယ်တဲ့နော်အတ္တိအဝိကရလည်းဖြစ်တယ်ဆိုမျိုးအလုံးမောင်းမနဲ့ပစ္စည်းလဲဆိုလို့ရှိရင်
ชอบพิเศษตัดดีเนี่ยเลยพิเศษอุปการะก็เจสุบิวดีฮอตีพีเนาะอะไรบ้างด้วยเลยสักขายนานด้วยเนาะอากาศวิตอดายนานด้วยส่วนเนี่ยที่รู้เว้ยตอดายนานตอดาวิญญาณดาดูซาดันตามีการในซาดมานะบริษัทพิเศษนะเนาะพิเศษบ่เนาะบริษัทพิเศษนะพิเศษส่วนที่สักตอดายนานส่วนเลยที่ได้ไหมเนาะมิสิมาอยู่กับเจอยู่ที่ดาวเห็นอุบัติเหตุตัวตัวดาวิทูตะคุมันนั้นนะอาคาสุดที่ใช่มาเปลี่ยนวิญญาณตัวสักคนจะมีเอาตัวสิ่งนี้ดูอุบัติตัวตัวดาวิทูดีเอ็ดาเบไอ้รถตัวสิ่งจารอตัวดาวิญญาณดาอาล่ะก้าพอบินอพิเศษนี่ดีดาราลีดาตุดีดนานอดันเนี่ยโหราเนาะขันดาดีดนามูจริงๆว่าเราจะขันนานเนี่ยโหราเนาะเออเด็ดสักคนยานาดันเนี่ยเช่นตัวแต่ว่าสิ่งต่างๆน่าเสียดายคนกูอาล่ะก้าเนาะเปรียบเสียเลยที่ชอบเปรียบเสียเว้ยพอบินอชอบเปรียบเสียเว้ยอินเดียมาไปเนาะอะไรก็เสดอกาสิกาเวียมะเนาะคริยาวัตถุไม่อย่างเนาะคริยาวัตถุส่วนเนาะวัตถุยก6บาสะลงมาอินทรีย์ไม่ป่าวเนาะอินทรีย์ไม่ป่าวเนาะตูสรุปจนะถ้าเสดอกาสิกาสักขายนันตอดายนะกานายนะสิวายนะกายายายนะสุเรกมซายุคคลีเนาะไอ้กมซายุคคลีเวคริยาวัตถุจ้ะรอบาผิดมั้ยเลยส่วนตัวอ่ะตัวหมีมีมโนธัตตุมโนวิญญาณธัตตุอ่ะผิดมาลิคริยาวัตถุจ้ะรอเนาะผิดมาผิดมั้ยสรว่าตัวจ้ะคริยาวัตถุจ้ะอินทรียตัตติไม่ใช่อูเนาะอินทรียตัตติไม่ใช่อูคริยาวัตถุหมีมีส่วนเนาะลิเนาะคริยาวัตถุนี้ตัวหมีเยมโนธัตติมโนวิญญาณธัตติอูเนาะงาเยคริยาวัตถุสรณะลงบ่ณะลงตวยลิอ่ะตั่นนี่ก้าวนี่เด้ဟုတ်တယ်နော်ကုသိုလ်စိတ်ကြီးပဲဖြစ်မက်ဆေ့ချ်ကြီးပဲဖြစ်ခါရဲနော်ပိုစိတ်ကြီးပဲဖြစ်လို့အကောင့်စိတ်ကြီးဖြစ်ချင်မှဖြစ်တာနော်အဲ့ဒီအကောင့်ရဲ့ဟရိယဝတ္ထုကိုမှီးပြီးတော့ကိုယ့်ရဲ့အန္တရာယ်ယောနိတော်မနတိကာရအယောနိတော်မနတိကာရမှာဘီဘူးဘီဘီဇောတွေကကုသိုလ်ဇောတွေလည်းကြနိုင်တယ်အကုသိုလ်ဇောတွေလည်းကြနိုင်တယ်နော်ဒီယဟနာမဟုတ်ရင်ပေါ့နော်အဲ့လိုမျိုးနော်အဲ့တော့ဒီမှာနော်နော်အဲ့ဒီမှာဟရိယဝတ္ထုကြတော့ဘယ်လိုလာလဲဆိုတော့ยานรูปนิตายะเนาะจีนหริยาวัตถุကိုအမိပြု၍ဆိုတော့ဒီဟရိယာဝတ္ထုကပစ္စည်းเนาะဟုတ်ပြီเนาะအမိပြု၍เนาะမနောဓာတုယာစမနောဓာတ်ဒီ၎င်းမနောဓာတ်ဆိုတာသစ္စာတရားဝိဇန်နဲ့တံပရိဆိုင်စိတ်နှစ်ခုကိုပြောတာမနောဝိညာဏဓာတုယာစဟုတ်ပြီเนาะမနောဝိညာဏဓာတ်ကြတော့နော်ရုပ်ကိုမြည်ရမယ်ဆိုတဲ့အတွက်ကြောင့်မဟုတ်ခရိယဝတ္ထုကိုမြည်ရမယ်ဆိုတဲ့အတွက်ကြောင့်မလို့အရူပဝိဘက်၄ခု၄ခုကျင်တဲ့မနောဝိညာဏဓာတ်အား၎င်းဟုတ်တော့ဓာတ်တိ၎င်းဟုတ်ပြီနော်ဝိတ္တန်တိဖြစ်ကုန်ဤနော်ဒီခရိယဝတ္ထုကိုမနောဓာတ်မနောဝိညာဏဓာတ်တိဖြစ်ပါလေကသစ္စာနိတိသပါဠိတော်မှာပါတာယံရူပနိတယမနောဓာတုသမနောညာနာဓာတုသဝိတ္တန်တိဆိုရဲ့ယံရူပန်ရဟရိယဝတ္ထုကိုကောက်လိုက်တယ်ဘာလို့လဲမနောဓာတ်နဲ့မနောညာနာဓာတ်ကမှီလို့အဲ့တော့မှီပြီဆိုရင်အဲ့မခရိယဝတ္ထုကဘယ်အချိန်ဖြစ်မှာလဲသူမှီတဲ့စိတ်ရဲ့ရှေ့စိတ်ရဲ့မှာဖြစ်ရတယ်နော်ရှေ့စိတ်နဲ့အတူတူဥပတ်ရတယ်ဟုတ်တယ်နော်ရှေ့စိတ်နဲ့အတူတူဥပတ်ပြီးသူမှီတဲ့အချိန်ရောက်ပြီဆိုတော့သူကစိတ်တက္ကနာနှစ်ချက်တန်းရှိသွားတာပေါ့နော်ဘာပဲဖြစ်ဖြစ်မှီတဲ့စိတ်ကနောက်မှဖြစ်တာဟုတ်တယ်နော်သူကအမိခံတဲ့ခရိယဝတ္ထုကြီးကရှေ့ရနေကြိုးဖြစ်တာဒါကြောင့်မလို့ပုရိသတာပါပဲเนาะအဲ့တော့အဲ့ဒါကိုเนาะသူကထပ်ပြီးတော့ဒါကဖြစ်ကုန်ဤလို့ပြောပြီးเนาะတန်ရူပန်ဆိုပြီးတော့ထိုးခရိယဝတ္ထုပေါ့เนาะဟုတ်ပြီเนาะထပ်ထိုးခရိယဝတ္ထုเนาะเนาะအဲ့မှာထိုးတန်ရူပန်ဆိုပြီးမနောဓာတ်မိတာကိုရင်ပြောမယ်เนาะဟုတ်ပြီเนาะအဲ့တော့မနောဓာတ်မိတာကိုရင်ပြောတော့အဲ့တော့မနောဓာတ်ဆိုတာဗာလဲပင်စဒရာဝိဇံเนาะပစ္စဒရာဝိဇံမနောတ္တပစ္စဒရာဝိဇံရဲ့ရှေ့စိတ်ကပါစိတ်လေဘဝင်ခုပစ္စည်းဓာတ်စိတ်ဘဝင်ပြတ်တဲ့စိတ်เนาะဘဝင်နေတီနာဓာတ်ဆိုရင်ဓာတ်ဆိုရင်ဘဝင်ခုပစ္စည်းဓာတ်စိတ်ဒါကြောင့်မလို့เนาะတန်ရူပံเนาะဘဝင်ခုပစ္စည်းဓာတ်အစရှိသောအစရှိသောခဏထားလိုက်ဘဝင်ခုပစ္စည်းဓာတ်ခုသောပေါ့เนาะရှေ့ရှိသောစိတ်နှင့်အတူဥပတ်သောဟရိယဝတ္ထုဓာတ်ဘသူကမှီတာလေပစ္စဒရာဝိဇံမှီမှာเนาะအဲ့ဒီဟရိယဝတ္ထုကဘသူနဲ့အတူဖြစ်ခဲ့ရမလဲဘဝင်ခုပစ္စည်းဓာတ်နဲ့အော်အနောက်ကတန်တံပရိဆိုင်เนาะတံပရိဆိုင်เนี่ยဒါမနောတက်ပဲလေเนาะဟုတ်ပြီเนาะပြစ္ဆဒရာဝိဇံလည်းမနောတက်ပဲအနောက်ကတံပရိဆိုင်တံပရိဆိုင်ကြတော့သူ့ရဲ့ရှေ့စိတ်ကပါလေအခုစကုဝိညာဏဝုထီဆိုရင်သူ့ရဲ့ရှေ့စိတ်ကစကုဝိညာဏစိတ်စကုဝိညာဉ်စကုဝိညာဉ်စိတ်အဲ့ဒီစကုဝိညာဉ်စိတ်ဖြစ်တဲ့အခိုက်မှာဥပတ်တဲ့ဟရိယဝတ္ထုเนาะဟရိယဝတ္ထုတွေကတစ်ချိန်လုံးဖြစ်နေတာလीဟုတ်တယ်เนาะဒီလာเนาะမီးခိုင်မီးတော့မီးလျံလာเนาะတစ်ချိန်လုံးနော်တစ်ချိန်လုံးဒီကမစားရုပ်တွေကဟိုးမွေးတဲ့အချိန်ကစပြီး
สุดที่จะไม่ได้ยังสักคนเฉยที่แต่พ่อว่าพี่นี่ละเนาะแต่พ่อว่าพี่นี่รอแล้วกูตั้งใจใช้ยามีเนี่ยแต่เดี๋ยววันที่ว่าเบื่อเฉยมาพี่ยามาเลยชีสัยสักคู่วิ่งเงี้ยดูดูอุปายามาเนาะอะไรกูนักคู่จะลงตัวลีเนาะดีบุญกูพิเศษละสักคู่วิ่งเงี้ยสาสีดอลูกมาเปลี่ยนเนาะสมบุญกูพิเศษละสาสีดอลูกมาเปลี่ยนอะไรกันเชียร์ดิซาดราวิสันด้วยก็น่าใส่จะคู่จะว่าตามไปใส่ด้วยด้วยก็อุตคาเรตัววิ่งกูพิเศษละสาสีดอเชียร์ตัวใส่เนี่ยดูแบบตัวเฮียวิทูดีเนาะไอ้ดูเปลี่ยนไหมเนาะมโนธาตุยาสามโนธาอาลกาแต่เดี๋ยวการนี้ซาเดมานันทูมโนดานิชิงกงโดมโนดาเบสุเรคาจาดีดิซาดราวิซันดูตั้มไปซันดูรู้สระอาเฮไซดีลีอาเฮไซดีสุรนกุริยาซันดามปาบูโนกงโนวาเลคุปิกาตาฮากุไซสุรปีตีมปาบูโนบุโนสกุเวนยันเชนเน่าสุยปาเลวุริยาเลจิยาวเมโนวุริยาเมชินเนสิกาสชาวเซโนดิมาสุยအခုစက္ကူဝိညာဉ်နေရာမှာတွေ့တဆေတံပရိဆိုင်နော်အခြေရပိစတရာဝဆဆိုနောက်ကတန်တိရဏလည်းဝရိယမရှင်နော်တန်တိရဏသုံးခုလည်းဝရိယမရှင်ဝရိယမရှင်တဲ့စိတ်ကမနောဒတ်သုံးပါရေတန်တိရဏသုံးရေတွေ့တဆေနော်ဒါဝရိယမရှင်ဝရိယစီတသိမ့်မပါတဲ့ဥစ္စာနော်အဲကြောင့်မလို့ထိုမနောဒတ်နေ့ရှင်ကုန်သောစန္ဒပီတိဝရိယကျင်သောအညာသမန်စီတသိမ့်တဆေလို့အားလကောက်နော်သူကြတော့ဟရိယဝတ္ထုကြတော့ဘာမပါတော့ဘူးလေအိန္ဒြိယမပါတော့ဘူးနော်ဝတ္ထုပုရိသတာပဲအိန္ဒြိယမပါအောင်နော်ဆက်တော့ကာစီကတော့ဒွေ30နဲ့ဆိုရင်အိန္ဒြိယပစ္စည်းပါပါတယ်နော်ဒီမှာကြတော့မပါတော့ဟရိယဝတ္ထုကြတော့နော်ပုရိသတာနေတယဝိပယုတ္တအထိအဝိကရငါပစ္စည်းတတ္တိဖြင့်ကျေစုပြုသည်ဟောတိဖြစ်၏တဲ့ဟုတ်ပြီနော်ကဲအဲ့ဒါလေးကိုနော်တစ်ခေါက်ပြန်ပြီးဆိုကြည့်ပါဦးဟုတ်ပြီနော်နော်သက္ခာယသက္ခာယနံသက္ခုဝိညာဏဓာတုယာတန်တံပြုတ်တကာနိသဓမ္မနံဝိဇတပစ္စေနပစ္စယောသက္ခာယနံဝိဇိမာယုကဖြစ်၍အတိတဘဝင်ဥပနဲ့ပြိုင်သောသက္ခုဝိတ္ထုမရဏတနအခါသုတိစိမ့်မှပြန်၍ရည်သော18ချက်မြောက်သောစိတ်နှင့်အတူဥပတ်သောသက္ခုဝိတ္ထုသည်သက္ခုဝိညာဏဓာတုစသက္ခုဝိညာဏဓာတ်အား၎င်းတန်တံဓမ္မနံထိုသက္ခုဝိညာဉ်ဝိညာဏဓာတ်နှင့်ရှင်ကုန်သောတပ္ပစိတ်တာရဏစေတသိက်ခုနှစ်ခုတို့အား၎င်းပုရိဇာတပစ္စယိနပုရိဇာတနေတယဝိပယုတ်တအိန္ဒြိယအဋ္ဌိအဝိကတ6ပစ္စယတတိဖြင့်ပစ္စယောဥပကာရကောကျေစုပြုသည်ဟောတိဖြစ်၏အဲတော့သူကမကယ်၍နော်သောတာယရဏံဆိုရင်ဘာဖြစ်မလဲသောတာဝိညာဉ်စိတ်နဲ့တပ္ပစိတ္တာနာစိတ်တွေခေါ်တယ်။တနာစိတ်တွေခေါ်တာ။ကာနာယရဏံဆိုရင်ကာနာဝိညာဏဓာတ်နဲ့ဟုတ်ပြီနော်။ဘာလဲဒီစိတ်တွေခေါ်တယ်လို့နော်။နော်နောက်ပါလေနော်ကာနာယရဏံပြီးတော့ဇိဝါယရဏံနော်ဇိဝါဝိညာဉ်စိတ်နော်ဟုတ်ပြီနော်။ဇိဝါယရဏနဲ့ဇိဝါဝိညာဉ်စိတ်နော်ကာယယရဏံနဲ့ဘာလဲကာယဝိညာဉ်စိတ်နော်အဲ့လိုမျိုး၅ခုသွားမှာပေါ့နော်၅ခု၅၅စုံသွားလိမ့်မယ်နော်ပြီးတော့မှနော်နောက်ပါဠိကဘာလဲယံရူပံနေသယဟုတ်တယ်နော်မနောဓာတုစမနောဝိညာဏဓာတုစဝိတ္တံတိဟုတ်ပြီနော်ကဲစပယ်ထပ်စုလိမ့်နော်တံရူပံထိုနော်အကျင့်ဟရိယဝိတ္ထုကိုယံရူပံအကျင့်ဟရိယဝိတ္ထုကိုနေတာယအမိပြု၍မနောဓာတုယာစမနောတတိ၎င်းသစ္စာဘာရဝဇံတံပရိဆိုင်တွင်မနောဝိညာဏဓာတုယာစအရူပဝိဘက်၄ခုကျင့်သောမနောဝိညာဏဓာတ်28 82ခုတို့အား၎င်းဝိတ္တန်တိဖြစ်ကုန်၏ဟုတ်ပြီနော်တို့ဒီ၎င်းနော်သူကတော့ဒါဟိုနင်းလေးဒါဖြစ်တယ်ဗောဟရိယဝတ္ထုကိုမှီပြီးတန်တဲ့စိတ်တရားဖြစ်တယ်လို့ပြောပြီးမှနောက်နော်အဲ့ဒါတန်ရူပံအဲ့ဒီဟရိယဝတ္ထုကိုမှီတော့နော်တန်ရူပံတန်ရူပံပဝင်ကုပိစေတာအစာရှိသောရှိရှိသောစိတ်နှင့်အတူဥပတ်သောအရိယဝတ္ထုသည်မနောဓာတုယာစမနောတ္တအား၎င်းပိစဒရဝဇံတံပရိဆိုင်တွင်တံတံပြုတ်တကာနံဓမ္မာနံထိုမနောတ္တနှင့်ရှင်ကုန်သောစန္ဒပီတိဝရိယကျင့်သောအညတမန်စီတသိစေကုတုအား၎င်းပုရိဇာတပစ္စေနပုရိဇာတနေတယဝိပယုတ်တအထိအဝိကတငါးပစ္စယတတိဖြင့်ပစ္စယောဥပကာရကောကျေစုပြုသည်ဟောတိဖြစ်၏အော်ဒါက
าดูกิสาเลยสุลุชินมโนดากิสาบน่อเข้าไปเนาะมโนดากิสาเนาะมโนดากิสามโนดากาอะไรวะถูกหูเยกิสาเนาะอะไรงาปิสีเป็นเนาะนาวอักกะอไปกาจารอเนาะเข้าไปเนาะเนาะไอ้ริอะไรวะถูกโบเวเข้าไปเนาะมีพี่รอมโนวิญญาณธาตุดิဖြစ်တဲ့จาเนาะเนาะมโนวิญญาณธาตุดิဖြစ်တဲ့จามโนวิญญาณธาตุก็เลยโหปริตันนี่ใส่เลยมโนวิญญาณธาตุเป็นเนาะปฐมบวงเลยมโนวิญญาณธาตุเป็นเนาะอกุโลสิทธิ์ดิเลยมโนวิญญาณธาตุเป็นคุณน่ะပြောတယ်มโนธาตุဖြစ်တယ်ปิสัตตราวิสันเนี่ยตัมปริสัยบ่คุณน่ะတွေ့สักขวิญญ์เนี่ยชื่อเนี่ยนอกสิทธิ์บ่ไอ้หน้า30เนาะสักขวิญญ์เนี่ยจ้ะรอတွေ့ปิสัตวิญญ์30 10สิทธิ์แท้รู้ยาดิเนาะชื่ออ่ะปิสัตตราวิสันติสิทธิ์นอกกับตัมปริสัยดูยาတော့อกุตระวิเวกဖြစ်สิเนาะอหิกุตระวิเวกဖြစ်สิบ่ตะคุกุแท้มั้ยเนาะไอ้สัก30สิทธิ์ก็ล้วยยินเนาะจันทร์เนี่ยสิทธิ์อาลงอ่ะมโนวิญญาณธาตุไปเนาะဟုတ်တယ်နော်မဟာကုသိုလ်မဟာဝိဘက်မဟာကရိယာမနောဝိညာဏတက်ရဇန်ဒီရူပကုသိုလ်ရူပဝိဘက်ရူပကရိယာမနောဝိညာဏတက်အရူပကုသိုလ်အရူပဝိဘက်အရူပကရိယာမနောဝိညာဏတက်အကုသိုလ်စိတ်စနှစ်ကုသိုလ်လုံးလည်းမနောဝိညာဏတက်ဟုတ်ပြီနော်တခါအာဟိစိတ်ဒီထဲမှာနော်အာဟိစိတ်က16စိတ်ရှိတာလေနော်16စိတ်မှာခုနပြောတဲ့73စိတ်ပဲမနောတက်နော်တွေ့30နဲ့မနောတက်3ပါလွှဲရင်ကြံတဲ့အဟိစိတ်က18ပါဆိုတော့5ပါကြံသေးတယ်။တန်တိရဏ3ရဲ့အဟိကရိယာကနော်မနောဒွါရဝိဇန်နဲ့အဟိကရိယာဖြစ်တယ်။နော်အဟိကရိယာနောက်တစ်ခုကပါဟတိတုပ္ပတ်နော်အဲတန်တိရဏ3ရဲ့မနောဒွါရဝိဇန်ရဲ့ဟတိတုပ္ပတ်ရဲ့လည်းမနောဝိညာဏဓာတ်ပဲအဟိမနောဝိညာဏဓာတ်ပေါ့နော်အဟိဖြစ်တယ်မနောဝိညာဏဓာတ်အခုဆိုမနောဝိညာဏဓာတ်က12ပါအဟိမနောဝိညာဏဓာတ်က5ပါဟုတ်ပြီနော်ပြီးရင်ကြံတဲ့စိတ်အကုန်လုံးနော်မဟာကုသိုလ်မဟာဝိဘက်သောဗနာစိတ်အကုန်လုံးပေါ့သောဗနာစိတ်59ခုစလုံးနော်အကုန်လုံးအကုန်လုံးကပါလေမနောဝိညာဏဓာတ်နော်မနောဝိညာဏဓာတ်ဒီအဲ့တော့မနောဝိညာဏဓာတ်ဒီကိုနော်မနောဝိညာဏဓာတ်ဆိုဟရိယဝိထုပြီးပြီနော်ဟုတ်ပြီနော်အဲ့တော့တန်ရူပံနော်အဲ့ဒီတန်ရူပံဆိုတာအဲ့ဒီဟရိယဝိထုအဲ့ဒီဟရိယဝိထုက3မျိုး3မျိုးပြောတယ်နော်ပါလဲဆိုရင်เนาะပရိသတ်นี่အစရှိသောစေစေစေသောစိတ်နှင့်အတူဥပတ်သောဟရိယဝိထုဆိုဒီဝိထုပုရိဇာတာပစ္စည်းเนาะစိတ်တွေကမှီရဲ့เนาะဟရိယဝိထုကဘယ်အချိန်မှာပုရိဇာတာပစ္စည်းကစဖြစ်လဲဆိုရင်ပြီးခဲ့တဲ့ဘက်ကပြောပြီးပရိသတ်นี่အခိုက်မှာဖာပဲရလဲသဟဇာတာပဲရတယ်ပုရိဇာတာမရအောင်เนาะပရိသတ်นี่အခိုက်မှာပရိသတ်นี่စိတ်ကသူနဲ့အတူเนาะဖြစ်တဲ့ကမဇယုတ်ဟရိယဝိထုကိုမမှီဘူးလားမှီတယ်ဟုတ်တယ်နော်မမှီဘူးမဟုတ်မှီတယ်မှီတာမှနော်ပရိသန်နေစိတ်ကပဲဟရိယဝိထုကိုမှီတာမဟုတ်ဘူးဆရိယဝိထုကလည်းပရိသန်နေစိတ်ကိုပြန်မှီတယ်အချင်းချင်းကိုမှီတာနော်အဲ့ပရိသန်နေခိုက်ကနော်အဲ့ဒါကြောင့်မလို့သူကြတော့ပဟဇာတာမျိုးတွေဝင်သွားတယ်နော်ပထမပုံရစပြီးတော့နော်စမယ်အခုပုရိဇာတာပစ္စည်းကြတော့ပထမပုံရစမယ်ပထမပုံကနော်ပထမပုံစိတ်ကြီးကဘယ်ဟရိယဝိထုကိုမှီတယ်ရှေးကပရိသန်နေစိတ်နဲ့ဥပတ်တဲ့နော်ပရိသန်နေစိတ်နဲ့အပြန်အလှန်မိခဲ့ကြတယ်ဟရိယဝိထုအခုအဲ့ဟရိယဝိထုကအခုပထမပူဝင်ခိုက်မှာဘာဖြစ်သွားပြီလဲထီခိုက်ကိုရောက်သွားပြီအဲ့သူ့ကိုမိတာနော်အဲ့ဒါကြောင့်မလို့နော်ဒီဝိထုပုရိဇာတာပစ္စည်းကဘယ်အချိန်ကစလဲပထမပူဝင်ကစတာနော်ပရိသန်ဒီမှာမဖြစ်ဘူးနော်နော်အဲ့ဒါကြောင့်မလို့ဘာဝိဘလိုမျိုးလဲဆိုတော့ပရိသန်ဒီအစားရှိသောရှင်းရှင်းသောစိတ်နှင့်တူဥပတ်သောဟရိယဝိထုဟုတ်ပြီနော်နော်မနောဝိညာဏဓာတ်တခုတွေ့ပြီဆိုရင်တန်တိရဏတွေ့ပြီဆိုရင်တံပရိဆိုင်နဲ့အတူဥပတ်တဲ့ဟရိယဝတ္ထုကိုမိမယ်။ဟုတ်ပြီနော်ဝုတ်ထောလို့ပြောရင်တန်တိရဏနဲ့အတူဥပတ်တဲ့ဟရိယဝတ္ထုကိုမိမယ်။ပထမဇောလို့ပြောရင်သူရှင်းစိတ်ဖြစ်တဲ့ဝုတ်ထောနဲ့အတူဥပတ်တဲ့ဟရိယဝတ္ထုကိုမိမယ်။အဲ့ဒီမှာအကုန်ဝင်ပြီ။ပရိသန်ရဲ့အစားရှိသောရှင်းရှင်းသောစိတ်နဲ့အတူဥပတ်သောဟရိယဝတ္ထုဟုတ်ပြီနော်။ဒါပေမဲ့နော်တကယ်လို့နော်ဒီပစ္စောကာရဘုံကနော်ရုပ်ရှိတဲ့ဘုံကနော်ยะอนาคายยะหันดาเอกาเนาะนิโรธตมะบะဝင်စားတော့မယ်ဆိုရင်นิโรธตมะบะဝင်စားဖို့ကเนาะရုပ်ရှိတဲ့ဘုံကြီးဖြစ်ရမယ်ပြီးရင်ဘာဖြစ်ရမလဲဆိုရင်ဇန်ကျွမ်းเนี่ยนาคันเนี่ยยะหันดาဖြစ်ရမယ်เนาะဇာမှာဇန်นี่ကိုจ้วงจินน่ะเนาะนิโรธตมะบะကိုဝင်စားဖို့ဆိုရင် तू อ่ะဇန်ကိုလည်းจ้วงจินတယ်วิปัตตนาကိုလည်းจ้วงจินတယ်เนาะအဲ့လိုနှစ်မျိုးစလုံးအဲ့တော့อนาคันนี่ยะหันดาတွေอ่ะเนาะနာဂံလည်းဖြစ်ရမယ်ယဟန္တာလည်းဖြစ်ရမယ်ပြီးသောတာပန်တရဂံနိရောဓတဘာဘဝင်စားလို့မရဘူးเนาะအရိယာပုဂ္ဂိုလ်ဝင်မဲ့နာဂံနဲ့ယဟန္တာဘယ်ဘုံကလေအရူပဘုံကနာဂံနဲ့ယဟန္တာနှိုးပစ္စောကာရဘုံကဖြစ်ရမယ်ဟုတ်ပြီเนาะပြီးဇန်ဒီကိုကျွမ်းရမယ်
ပါရီကျွမ်းမယ်ဇန်ဒီကိုကျွမ်းကျင်ရမယ်ဟုတ်ပြီနော်ကျွမ်းနာမရူပဇန်ရောအရူပဇန်ရောနော်နှစ်မျိုးစလုံးကျွမ်းရမယ်ဒါကြောင့်မလို့အရူပပုဂ္ဂိုလ်မထည့်တာအရူပပုဂ္ဂိုလ်ကိုရူပဇန်ရှုလို့မရှိဘူးနော်အဲဒါကြောင့်မလို့တော့ရူပဇန်ရောအရူပဇန်ရောကိုကျွမ်းကျင်ရမယ်နော်အဲ့ကျွမ်းကျင်ပြီးတော့အဲ့ဇန်ဒီကိုဝင်စားလိုက်နော်ပထမဇန်ဒီဝင်စားလိုက်ပြီးအဲ့ပထမဇန်ဒီဝိပဿနာရှုလိုက်နော်ရူပဇန်ဒီကစအာဒုတိယဇန်ဝင်စားလိုက်နော်အဲ့လိုဝိပဿနာရှုလိုက်တစ်လှည့်စီလုံရင်းလုံရင်းနဲ့နော်မြဝတ္တညာနာတညာယန္နာအထိရောက်လာရောက်လဲရောက်လာရောအဲ့ဒီချိန်မှာဘာဖြစ်လဲဆိုတော့ तू ကနော်ဟိုနေမလုတော့နော်ဝိပဿနာမရှုတော့ဘဲနဲ့မြဝတ္တညာနာတညာယန္နာဇောနှစ်ကြိမ်ကြာပြီးတဲ့အခါမှာ तू ကနော်ပုပ္ပကိစ္စတွေပြုထားတယ်နော်ပုပ္ပကိစ္စတွေဆိုတာဘာလဲဆိုရင် तू ကဟုတ်ဒီနော်သူဒီနိရောဓသမဘက်က9ရက်ဝင်စားလို့ရတာဟုတ်နော်ရုပ်ရှိတဲ့ပုံကူတွေကနော်9ရက်ဝင်စားလို့ရတော့ဩနော်သူရဲ့နော်ဒီအတုံးဆောင်ပစ္စည်းတွေသူ့ပတ်ဝန်းကျင်မှာရှိတဲ့အတုံးဆောင်ပစ္စည်းတွေကဘာမှထိခိုက်ဘေးအန္တရာယ်မဖြစ်ပါစေနဲ့သူနိရောဓသမဘက်ဝင်စားနေတော့ဘောနော်ပြီးရင်နော်တကယ်လို့နော်ဖရားဟိုဖရားနဲ့ဖရားအဲ့တော့ဖရားရှင်ရှိတဲ့ကာလဆိုရင်ဖရားယဟန္တာတွေသူ့မို့တခြားသတင်းသုံးဖို့ယဟန္တာတွေကနော်ပါလောက်ကြမယ်လာလောက်ကြမယ်ဆိုပြီးတော့เนาะဟိုအပတ်ဖြီတာမျိုးတွေเนาะအစည်းအဝေးလုပ်ပြီးဆိုလို့ရှိရင်လေသူတို့မခေါ်ခင်เนี่ยငါအတိပါစေစသည်အားဖြင့်ပေါ့เนาะအဲ့လိုမျိုးပုပ္ပကိစ္စ၄ချက်လားမသိเนาะအဲ့လိုမျိုး तू ကလှုပ်ရတယ်เนาะလှုပ်ပြီးမှနိရောဓသမဘတ်ကိုရောက်သွားရောနိရောဓသမဘတ်ရောက်တယ်ဆိုတာကနောက်ဆုံးဖြစ်သွားတာနိရောဓသမဘတ်ကိုရောက်တယ်ဆိုတာစိတ်လည်းမဖြစ်တော့စေတသိက်လည်းမဖြစ်တော့စိတ်စေတသိက်မဖြစ်တော့တဲ့အတွက် तू ကစိတ်မရှိတဲ့ तू ပေါ့ရုပ်ကြီးပဲရှိတယ်နော်ဟုတ်ပြီနော်ယုတ်ကြီးပဲရှိတော့သူကအစာစားထားတော့နော်အစာကြောင့်ဖြစ်တဲ့အဟာရစားယုတ်တွေနော်အဲ့အဟာရစားကြောင့်ယုတ်တွေကြောင့်ဖြစ်တဲ့ဥစားယုတ်တွေကအစာရှိတဲ့လောက်အထိကတော့သူကဆက်ဖြစ်နေမယ်နော်အစာကုန်သွားရင်တော့သူကမဖြစ်တော့ဘူးပေါ့နော်တခါဥစားယုတ်တွေကလည်းဆက်ပြီးပွားနေမယ်နော်နောက်တစ်ခုကနော်ကမစားယုတ်တွေကတော့အမြဲဖြစ်နေမယ်နော်ကမစားယုတ်တွေကတော့အမြဲဖြစ်နေမယ်နော်အဲ့ညရတမှာပတ်ဝင်စားနေတဲ့အချိန်မှာယုတ်တရားရရှိတယ်နော်ယုတ်ယုတ်မှာကံစိတ်ဥရုအဟာရကြောင့်ဖြစ်တဲ့ယုတ်မှာဘယ်ယုတ်ကမရှိမှလဲဆိုရင်စိတ်တစားယုတ်မရှိဘာလို့တော့စိတ်စေတသိက်ရှိမှစိတ်တစားယုတ်ကရှိမှအခုကစိတ်စေတသိက်မရှိတဲ့အတွက်စိတ်တစားယုတ်မရှိတော့နော်အဲ့တော့ညရတမှာပတ်ဝင်စားခင်မှာသူနောက်ဆုံးဘာကြလဲနေဝတ္တညာနာတိညာယန္နာဆန်စောနှစ်ကြိမ်ကြခဲ့တယ်ကြပြီးတော့ညရတမှာပတ်ကိုဆိုက်ရအောင်ပြီးတော့နော် तू ကစိတ်စေတသိက်စိတ်တစားယုတ်လုံးဝမဖြစ်ပဲနဲ့ဟုတ်ပြီနော်သူကနေနေတယ်ဟုတ်ပြီနော်အဲ့ကြောင့်မလို့နော်ညောရသမဘဝင်စားတဲ့ပုံကိုဆိုရင်တည်တဲ့လူလူထင်တတ်ကြရယ်နော်စိတ်မရှိလို့နော်စိတ်ကမရှိတော့ဘူးဆိုတော့နော်တည်တဲ့လူလူထင်တတ်ကြလို့ဒါကြောင့်မဟုတ်ရှိရှိခင်တုန်းကနော်ဒီလိုမျိုးနော်ဖုံဖုံကြီးအသက်ကြီးကြီးတွေဘာရီတော်ထဲမှာပြန်လွန်တော်မူရင်ခုနှစ်ရက်ထားတာပေါ့နည်းဆုံးတော့နော်ခုနှစ်ရက်ထားရယ်နော်သူကညောရသမဘဝင်စားတာများဖြစ်လိမလားလို့တွေးတာပေါ့နော်အဲ့လိုမျိုးအဲ့တော့သူကယောရတော်ကပြန်ထတော့မယ်ဆိုရင်တော့နော်အနာဂံဖြစ်ရင်အနာဂံမိဖို့ဇောတဆိုင်ကြရတယ်နော်နော်ယဟန္တာဖြစ်ရင်အရတ္တဖို့ဇောတချိန်ကြရတယ်နော်ပြီးမှဘဝင်နေကြတော့ပါနော်ဖို့စိတ်ကလေးတစ်ခေါက်ပြန်ဖြစ်သွားတယ်အဲ့တော့အဲ့ဒီဒီလိုဆိုရင်အဲ့ဒီဖို့စိတ်ကဘသူ့မိလဲပေါ့နော်နော်ညောရတမဘတ်ကပြန်ထတဲ့အချိန်မှာနော်ဖြစ်တဲ့အနာဂံမိဖို့လို့အရတ္တဖို့လို့ကအဲ့တော့အဲ့ဒီမှာသူက9ရက်ကာလပတ်ဝင်စားနေမှာအဲ့9ရက်ရဲ့နောက်ဆုံးအချိန်ပေါ့နာဂမိဖို့မဖြစ်ခင်ရှေ့စိတ်တချက်ခစိတ်တခဏတချက်ကာလကမှာရှေ့စိတ်ကလေးတချက်ကာလကမှာဖြစ်နေတဲ့ဟိုခရိယဝတ္ထုခရိယဝတ္ထုကပုံမှန်ဖြစ်နေမှာလीเนาะအဲ့လိုမျိုးဆိုတော့အဲ့ဒီခရိယဝတ္ထုကရေတဲ့เนาะအဲ့ဒါဆိုတော့ဒါမီရတ္တမဘာမထသောခါနာဂမိဖို့ရတ္တဖို့အတက်တော့ရှေ့စိတ်တချက်ခန့်ကာလ၌ဖြစ်သောခရိယဝတ္ထုတဲ့เนาะအဲ့ဒါရတ္တမဘာဆိုရင်ဒါမှစိတ်မဖြစ်တော့ဟုတ်တယ်เนาะအော်နာဂမိဖို့နဲ့ရတ္တဖို့ကနော်အဲဘုသူများမိမလဲလို့တွေးတာပေါ့။အော်အဲ့လိုမျိုးတွေးရင်လေပုံမှန်ပါပဲတဲ့ရှေးစိတ်ခရိယဝတ္ထုတစ်ချက်ပါပဲနော်။ရှေးခရိဟဲ့ရှေးစိတ်တက်စိတ်တက်ခဏစိတ်တစ်ချက်ရှေးစိတ်တစ်ချက်ခံကာလနိုင်ဖြစ်တော့ခရိယဝတ္ထုနော်။တခါမရဏတဏအခါရောက်ပေါ့။နော်မရဏတဏအခါရောက်ပေါ့နော်။ရောက်တဲ့အခါကျတော့မရဏတဏအခါရောက်ပေါ့ရောက်တဲ့အခါကျရင်နော်အဲ့လိုပဲသုတိစိတ်ကပြန်ပြီးရေရင်ဟုတ်တယ်နော်ဆက်ချစ်18ချက်မြောက်စိတ်နဲ့အတူဥပတ်တဲ့ဘာဖြစ်လဲခရိယဝတ္ထုနော်ဟုတ်ပြီနော်ခရိယဝတ္ထုနော်မိမယ်နော်သူကဘာလဲအဲ့ဒီခုနတော့ကနော်မရဏတဏဝီထီကိုဒီမှာချပြတဲ့အချိန်မှာဘဝင်နေလဲရှိတယ်နော်နော်အဝိဇ္ဇံတွေတံပတိဆိုင်နေလဲရှိတယ်
เนาะธรรมรณตนวิถีเนาะเราดีมามโนธาตุดีป่ะเนาะดีมามโนธาตุป่ะป่ะเปลี่ยนดีๆเนี่ยยောက်တော့เนาะဟုတ်ပြီเนาะตันติรณသုံးมโนวิญญาณธาตุวุฑโธมโนวิญญาณธาตุมรณตนသုံး5แจมโนวิญญาณธาตุตรายุ2แจဟုတ်တယ်เนาะมโนวิญญาณธาตุเนาะဟုတ်တယ်เนาะအဲ့တော့สุติอาตัดတော့เนาะဟုတ်ပြီเนาะအဲ့สุติစိတ်မှပြောင်းရည်ရည်ရှိတော့ဟုတ်ပြီเนาะตรายุสุติตรายุနောက်မှာပူရည်ရှိတယ်ရှိနောက်ကရှိရပစ္စောကာရပူရင်လည်းမှာပါသွားပြီเนาะ तू อ่ะไอ้โลสิทธิ์မျိုးซ้าดิโหเนาะไอ้สิทธิ์ดิอ่ะมรณตนะมาถีวิถีมาชื่อสิทธิ์ดิอ่ะบดุอหมี่เลยโหลပြောยิมรณตนะวิถีมาอุ๊มาสักขุวิญญ์สิทธิ์จ่ายเนาะสักขุวิญญ์อ่ะเนาะสักขุวิถีอหมี่เนาะไอ้โหลเว้ย18เจ็มยาวสิทธิ์นี่ดูอุบัติเดสักขุวิถีอหมี่เนี่ยเปลี่ยนเนี่ยมรณตนะวิถีอ่ะดิอ่ะไอ้สุติสิทธิ์ก็เปลี่ยนพี่เยยิงคุณอะไดเปลี่ยนยิง18เจ็มยาวสิทธิ์เนี่ยดูอุบัติเดหริยวุฒุนี่หริยวุฒุนี่อหมี่ด่าเด้อ่ะ the less ဟရိယဝတ္ထုပေါ့เนาะဒီဘဝအတွက်နောက်ဆုံးဖြစ်တဲ့ဟရိယဝတ္ထုလေးကိုမှီတာတန်တဲ့စိတ်တရားပြီးရင်အဲ့ဒီဟရိယဝတ္ထုကြီးက16ချက်လဲပြီးရောသုတိနဲ့သုတိစိတ်နဲ့အတူချုပ်သွားရောဟုတ်ပြီเนาะအဲ့တော့ तू ကအဲ့မှာသုတိကြသွားပြီဟုတ်တယ်เนาะသုတိစိတ်နဲ့အတူဘာဖြစ်သွားလဲကမ္မစာယုတ်ကအတူတူချုပ်သွားเนาะအဲ့လိုချုပ်ဖို့လို့တွေ့ तू က16ချက်မြောက်စိတ်နဲ့အတူဥပတ်သောဟရိယဝတ္ထုဆိုတော့ तू က3ချက်ပေါ့เนาะ तू ကနော်ယိုယိုမနောဝိညာဏဓာတ်အတွက်ကဟရိယဝတ္ထုကိုပုံမှန်ခါနော်ပုံမှန်ခါဆိုတာမရဏတဏခါမဟုတ်ဘူးနိရောဓသမဘခါမဟုတ်တဲ့ကာလပေါ့နော်အဲ့ဒီအချိန်ဆိုရင်ရှေးစိတ်တစ်ချက်ပဲနော်အကုန်လုံးကနော်ပြီးရင်နိရောဓသမဘလည်းဘာဖြစ်လဲအနာဂါမိဘူအရတ္တဘူကရှေးစိတ်တစ်ချက်ဟုတ်ပြီနော်ပြီးရင်မရဏတဏခါကျရင်မရဏတဏခါမှာဝိထိမှာဖြစ်သွားတဲ့စိတ်တွေအလုံးကစူပိစိတ်မှာပြောင်းရည်ရည်တည်ရှိတော့နော်ဘာဖြစ်လဲเนาะ18ချက်မြောက်စိတ်နဲ့တူဥပတ်တဲ့ဟရိယဝတ္ထုဟုတ်ပြီเนาะအဲ့မှာသကုဝိညာဉ်တို့သောတာဝိညာဉ်တို့ဖြစ်မယ်ဆိုရင်အဲ့ဒီခုန18ချက်မြောက်စိတ်နဲ့ဟရိယဝတ္ထုပေါ့နောက်ဆုံးဟရိယဝတ္ထုနဲ့တူဥပတ်တဲ့သကုဝိတ္ထုသောတာဝိတ္ထုအဲ့ဒါတွေပဲเนาะဘာဖြစ်မလဲမိရမေးတယ်เนาะအဲ့လိုပြောတာเนาะအဲ့ဒါကဘာသူအတွက်လဲမနောဝိညာဏဓာတ်အတွက်เนาะအဲ့တော့ဟရိယဝတ္ထုက3မျိုးเนาะเนาะဟရိယဝတ္ထုတန်ရူပံဆိုရင်เนาะအဲ့ဒီဟရိယဝတ္ထုဟရိယဝတ္ထုดีบ่เนาะดีเนาะไอ้หมาดีเล่แท้ไปอ่ะเนาะเอ้านอกซ้อมมาบ่เนาะ18เช่นเหมี่ยวไส้นี่ดูอุบัติโตหริยวัตถุดีเนาะมโนวิญญาณธาตุยาสาหอบดิเนาะบาเลยมโนวิญญาณธาตุ82ခုอาละกาเนาะโซอรูปบုံมาปาจินเนาะปิสวกาละบုံไหนผิดโตคาอรูปวิเวกเนาะจินโตปฐมบุญสาชีโตมโนวิญญาณธาตุ82ခုอาละกาเนาะโทมโนวิญญาณธาตุเนี่ยရှင်กုံတော့ဆိုတော့စေတ္တကြပါဖြစ်လဲ52เนาะအကုန်လုံးအတုတွေရောသူ့သောပနာတွေရောအတောပနာတွေရောပါလို့เนาะအဲ့တော့ကိစီကာလီဟုတ်တယ်เนาะပဝိတိအခါမှာပရိသန္တိအခါမှာမဟုတ်ဘူးเนาะပဝိတိအခါမှာငါပစ္စည်းပုရိဇာတနေတရားဝိပယုတ်တာအထိအဝိကရဟုတ်ပြီเนาะငါပစ္စည်းသတိဖြင့်ကျေစုပြုသည်ဟောတိဖြစ်၏เนาะကိစီကာလီနောက်ကိစီကာလီကပရိသန္တိအခါ၌เนาะပရိသန္တိအခါမှာတော့ปุริสาตะปิสิณะปุริสาตะตัตติภิญนะปิสยอเจซุมะปิติหอติภิဟုတ်ပြီเนาะนะปิสยอเนาะဘာဖြစ်လဲเจซุมะปิติหอติภิအဲ့တော့ဒါတေချာပစ္စယနိဒေသမှာဟုတ်ပြီเนาะเนาะปริตันนี่အခိုက်ဆိုရင်ဘာလဲปุริสาตะမရှိဘူးဆိုတာဟုတ်เนาะတေချာပြောတော့တာဖြစ်တယ်เนาะဒါကမနောဝိညာဏဓာတ်အတွက်ပါเนาะဘယ်အတွက်လဲမနောဝိညာဏဓာတ်အတွက်เนาะနောဝိညာဏဓာတ်အတွက်เนาะကဲโอเคสเวตะคောက်เปลี่ยนสู่ปะไล่ป่ะเนาะอะล่ะนี่ยะล่ะสิโอเคนี่ยะนี่ยะได้เฉยนี่ยะป่ะตันรูปันปริตติอสาชิดอชิชิดอไส้เนตุอุบัติดอหริยวัตถุนิโรธตมะบัมมาถะดออคานาคามิภูอรหัตตภูอาตัดดอชิไส้ตะคณะตะเฉกขันกาละไนဖြစ်ดอหริยวัตถุมรณตนะအခါပစ္စဝကာရဘဝင်15ခုအဝဇန်တွေတံပရိဆိုင်တွေတန္တိရဏ3ဝုတ်ထောမရဏတနဇော5ချက်တဒါယုံသုတိအားတတ်တော်သုတိစိတ်မှပြန်၍ရည်တော်18ချက်မြောက်တော်စိတ်နှင့်တူဥပတ်တော်ဟရိယဝတ္ထုမနောဝိညာဏဓာတုယာစပစ္စဝကာရဘုံ၌ဖြစ်သောအခါအရူပဝိပက်၄ခုကျင့်သောပထမဘဝင်အစရှိသောမနောဝိညာတံတ္တ80အာတံတ္တသဓမ္မနံထိုမနောဝိညာဏတံနှင့်ရှင်ကုန်သောစေတသိက်52ခုအာ၎င်းကိဉ္စီကာလီပဝိတိအခါ၌ပုရိဇာတပစ္စယေနပုရိဇာတသယ
วิปยุตตาอัตถิอวิกตะงาปิสยาตติโรภิปิสยောឧបการะโกเจสุปิฏิโหติภิอิเกสิกาลิปริตริอคา၌ปริสัตตปิสยินะปริสัตตตติภิณอปิสยောณឧបการะโกเจสุมปิฏิโหติภิဟုတ်เนาะအဲ့တော့ဒီမှာကျွန်တော်တို့စိတ်တွေဖြစ်တာကဲเนาะသူမိစရာဝိထုယုတ်တွေရှိလို့เนาะဝိထုယုတ်6ပါးရှိလို့เนาะဒါစိတ်တွေဖြစ်တာအဲဝိထုယုတ်တွေရှိရုံနဲ့စိတ်ဖြစ်တာမဟုတ်ဘူးเนาะစိတ်ရှိတာအာယုံမရှိစိတ်မရှိဒီတစ်ချိန်လုံးမှာအာပုကလည်းရှိနေရသေးတယ်ဟုတ်တယ်เนาะဝိပုတစ်ခုတည်းကြောင့်စိတ်ဖြစ်နေတာမဟုတ်ဘူးเนาะစိတ်ဆိုတာဘာဖြစ်လဲအာယုံမှန်သမျှမှီတွေ့ရတယ်အာရမပစ္စည်းတော့ပြောပြီးဟုတ်ပြီเนาะอายุไม่ใช่ยังใส่ไม่ใช่เนาะใส่สร้าอายุเนี่ยตะกว่าหนีดาหอบพี่เนาะหอบพี่เนาะเออดีใส่ติอ่ะเนาะสกุวิถุหริยวิถุฤาหมี่เด้สร้าปิสโซการะบงมายุบชื่อได้บงมาหมี่ดาลิหอบเด้เนาะยุบไม่ใช่ได้อารูปะภิมารีจ้ะหริยวิถุหมี่เสียแล้วไม่ใช่อูเนาะเจ้าหมูตู้มาบาวิถุมาไม่ใช่တော့อารูปะภิมารีเสร็จโตกาสิเด้ไม่ใช่อูเนาะตัมปริเสร็จโตกาสิไม่ใช่โลตัมปริซังไม่ใช่อูตันติรณะแล้วไม่ใช่อูပြစားတော်ရဝဇာလည်းမရှိဘူးเนาะအဲ့တော့အရိပါမြန်မာကြီးကတော့အဟိစိတ်တွေကဘာပဲရှိလဲဆိုတော့ပြုံးရတဲ့စိတ်ဆိုတော့ဟတိတုတ်ပတ်ကြီးလည်းမရှိဘူးအရိပါယဟန္တာမပြုံးတတ်ဘူးယုတ်မှမရှိတာပြုံးတယ်ဆိုတာယုတ်ရှိမှပြုံးတယ်ဆိုတာသိမှာပေါ့เนาะအဲ့လိုမျိုးဆိုတော့ဒီမှာအဟိစိတ်ကလေအဟိစိတ်18ပါးထဲမှာအရိပါဘုံမှာဖြစ်တဲ့အဟိစိတ်ကတစ်မျိုးတည်းရှိတာမနောဒရာဝဇန်တစ်ခုလေเนาะသူကမနောဒရာဝီထိပဲရှိရယ်เนาะသူစီမှာကျန်နေသစ္စာတရားဝိထီမရှိဘူးเนาะเนาะစကုဝိညာဏဝိထီသောတာဝိညာဏဝိထီမရှိဘူးသူစီမှာပါပဲရှိတယ်မနောထွာတာမနောထွာတာမနောထွာတာဝိထီပဲရှိတဲ့အတွက်ကြောင့်မလို့မနောထွာတာဝိထီကဘာနဲ့စလဲနာတမเนาะဘုံဝင်ခုဘုံဝင်ကဆက်လက်နာဘုံခုပြည့်စီတာเนาะဘာလဲမာဆိုမနောထွာတာဝိဇံเนาะအဲ့တော့ကြောင့်မလို့အဟိစိတ်ကအာရုပဘုံမှာမနောထွာတာဝိဇံတစ်ခုပဲရှိတာเนาะတစ်ခုပဲရှိတာဆိုတော့ဆိုလိုချင်တာအဲ့ဒီအရူပမြန်မာကလေဝိပုမရှိဘောအရူပမြန်မာအရူပပုံမှာဝိပုမရှိဝိထုပရိသတာမရှိဘူးเนาะအဲ့တော့အပုရောရှိလားဆိုပုဆိုတာယုတ်လေဟုတ်တယ်เนาะအပုလည်းမရှိဘူးเนาะဟုတ်ပြီเนาะเนาะပုဖြစ်ရင် तू อ่ะအာယုံပြုတဲ့ယုတ်ယုတ်ရှိရမယ်အပုဆိုတာเนาะယုတ်ကမှာเนาะအပုကိုဖြစ်စေတာပုဆိုတာယုတ်ပဲမှတ်ထားเนาะเนาะပုရိသတာဆိုတာယုတ်ပဲဖြစ်စေရပုရိသတာမရှိဘူးเนาะအရူပမြန်မာတွေမှာနော်အရိပဘုံမှာနော်ပဋ္ဌာန်းပစ္စည်းဘလားဘာတွေရှိလဲလို့ပြောရင်အရိပဘုံရဲ့ပဋ္ဌာန်းပစ္စည်းမှာပုရိသတာမရှိဘူးဟုတ်တယ်နော်ပုရိသတာမရှိပြဿနာလည်းမရှိဘူးနော်အဲ့လိုမျိုးနော်အဲဟုတ်ပြီနော်ဟုတ်နော်အဲ့တော့ तू ကယုတ်မှာမရှိတာနော်ယုတ်ရှိမှာနော်ဒါဆိုဝိပယုတ်တပစ္စည်းလည်းမရှိဘူးဝိပယုတ်တဆိုတာနန်းနဲ့ယုတ်အချင်းချင်းကျေစုပြုတာကိုပြောတာနော်နော်ပုရိသတာမရှိရင်ပြဿနာလည်းမရှိနိုင်ပြဿနာတာမရှိရင်နော်ဝိပယုတ်တလည်းမရှိနိုင်ဘူးဟုတ်ပြီနော်နော်မရှိနိုင်အဲ့တော့ဒီအရူပမြမာကြီးတွေကဘာအယုံပြုလဲဆိုရင်ဓမ္မယုံပေါ့နော်ဓမ္မယုံဆိုတာသဘောတရားအယုံပြုမှာပေါ့နော်ဆိုတော့သူတို့ကသူတို့သီးခြားနေကြတာဖြစ်နော်အရူပမြမာဆိုရုပ်မရှိဘူးနာမည်ဆိုတော့သူကသီးခြားနေတာတယောက်နဲ့တယောက်မိတ်ဆွေဖြစ်စရာလည်းအကြောင်းကိုမရှိဘူးဟုတ်တယ်နော်ညီတယောက်နဲ့တယောက်တွေ့မြင်ရတော့မှပဲ။အော်၊ तू ကငါ၊ तू နဲ့ကိုနဲ့မတူပါလားဆိုတာသိတာလေ။အခုကနန်ကြီးပဲဆိုတော့ဘယ်လိုလုပ်သိမလဲ။နော်ဟုတ်တယ်နော်။အဲ့လိုမျိုး။ဆိုအရူပမြမနော်အရူပမြမကြီးကတက်တိုင်းကြီးအကြာကြီးပဲနော်ကြောက်စရာကြီးနော်ခါလေ။နော်ဒါကြောင့်မို့နောက်အရူပဘုံရောက်သွားရင်အဓိကပါလေ။နော်အဲ့တိဟိတ်အဖြစ်နဲ့ရောက်မသွားနဲ့နော်။ရိုးရိုးတိဟိတ်အဖြစ်နဲ့ရောက်မသွားနဲ့။နော်ဒီအိမ်ဖြစ်နေရောက်သွားရေအရူပဘုံပေါ့နော်နော်ဥမာဒီမှာမြတ်စွာဘုရားကိုနော်ဒီအရူပဇာနေသင်ပေးတဲ့အလာရနဲ့ဥဒကယတိနှစ်ပါးနော်အဲသူတို့ကနော်အရူပဇာအရန်ကျွမ်းတော့သူတို့နော်တည်တဲ့အခါကျတော့ဘယ်ရောက်သွားလဲအရူပဘုံရောက်သွားတာဒီအိမ်ဖြစ်နေရောက်သွားရောနော်ရောက်သွားတော့နော်သူကဟိုမှာဘာမရှိတော့ဘူးလေမျက်စိလည်းမရှိနားလည်းမရှိတော့နော်နားလည်းမရှိတဲ့အတွက်ကြောင့်မလို့သူတို့ကလေနော်အဲ့ဒီမှာထပ်ပြီးတော့သူကသောတာပတိမဲ့ရစရာမရှိဘူးအရိယာဖြစ်ဖို့အကြောင်းမရှိဘူးနော်သူတို့ရောက်သွားတဲ့ဘုံတတန်းတောင်းနေချီတပ်ကပါရီရလीနော်အကြာကြီးနေပြီးမှသူကဘယ်ပြန်လာလို့ရလဲဆိုရင်ဒီအရိယာပုဂ္ဂိုလ်တို့ဘာလို့ဖြစ်ချင်နေဆိုရင်နော်ဒီဟိုနေ့ကိုကာမဘုံပြန်လာရတယ်နော်ကာမဘုံပြန်လာရတယ်နော်လူဘုံပေါ့နော်အဲ့လိုလူဘုံနော်အဲ့လိုပြန်လာရတယ်နတ်ဘုံလူဘုံနော်ကာမဘုံပေါ့ကာမတိတိခုနှစ်ဘုံပြန်လာရတယ်နော်
ตีให้เนี่ยตีให้อีกเพียงไปเปลี่ยนลาบาร์เลยลายเนาะเนาะไอ้หลุเปลี่ยนลาเลยเนาะเปลี่ยนลามาดีมาเนาะดีกามาทุกข์คนบางอย่างยกดีบาร์สิบียกดีบาร์สิเอ็ดว่าจะมุลูบาเพียงเลยเนาะตัวเนาะแต่ยาหนาตัวรู้ยาเลยพยายามรู้ยาเลยเนาะ knowledge อติดียาเลยธรรมะตัวอริยะเพียงไหนต้องดับอดีตแม่จ่าไหนเนี่ยเนาะดีได้ตัวกูน่าจะตีนะป้าสุยที่ให้ปกูบดีเนี่ยแต่ตัวเราเนาะจะจำมุลูตัวนี้เนาะยับยี่สิบบาทเลยมาอันว่าผมเทท่าร้านเนาะเนาะยับยี่สิบบาทเลยมาโจไม่สี่บ่เนาะอภิสี่เดียร์ดีเนาะไอ้มาอ่าอันว่าลีผมเนี่ยป่าเลยไอ้อันว่าผมนะอริยาอันนี้เนี่ยยาวตัวเนาะโอเคเลย no problem เนาะเขาบอกเนาะตู้สิวอันนี้เราแอดลีสอดับบดีแม่จะแม่จ่าตัวสอดับบดีสอดับบอันนี้เนี่ยเว้นตัวโอเคเลยตู้ยันน่ะอภิเสบีอาทุลุยาเลยตู้ตีตัวบีบีเขาเดี๋ยวเนาะเนาะแม่จ่าราบลูสระตุ้ดีตัวบีถ้าบีดีจะปูเกาเนี่ยแม่ดีสิดีเลยงาเนาะงามาเนาะบางทีเดี๋ยวตาลีจันดีเลยตุ้ดีบีเนาะเนาะอริยาพี่ตัวอะไรสุดเนาะตีบีสุดตัวมาเสบีอาทงุยาเลยปูเราเอสเนี่ยปูเมียนเมียนซานานาตัวยานาพี่ตัวออกมาเนาะอะไรมาโปรเจน่าอาริบาบงสุยมารูบุรีสัตว์อาบิสิโอเปียวเนี่ยวิปุเลมชิวอาบุเลมชิเนาะเออพี่สาวการาบงอารมณ์บอกเลิกเชื่อไหมเนาะยกชี้ด้วยจำรูปแบบเลยเนาะใส่กามียาเลยไอ้ด้วยวิปุเรสัตว์ดูเลยใส่ชี้ยี่อายุชิมาเพียงไหมไอ้จำรูปอายุเนี่ยดูเลยเนาะอาปุจ้ารอเขาเดี๋ยวเนาะพาเลสุลุชิพามาปารอบเลยสุดจะอารามนาปุเรสัตว์อัติอาวุจระเนาะพาเลยดี generally สุดพาเลยอารามนาปุเรสาตาอัติอาวิกราลิปิสีเนาะเข้าไปเนาะแล้วยกเนาะอายุพิการนะบาลียกเนาะไอ้ยกก็อายุพิบิชเดสัยสูรุษีเข้าไปเนาะอาปุเนาะอาปุสูงภาพที่เลยเนาะสัยสูรุษีตัวบาลีสูรุษีเนาะดียกก็อายุพิการเนาะปัญญาก็อายุพิการหมดเนาะเนาะยกก็เว้ยยกแต่แต่ก็อายุพิบิชเดสัยดีสูรุษีเนาะไอ้ยกก็เลยเนาะยกสูงปุริสาตาสูงถ้าผมมีพิสูจน์บันเตเรจียเนาะพิสูจน์บันเตเรมาดีวิธีดีอย่าพิจารณาเนาะพิสูจน์บันยกดีเนาะพิสูจน์บันยกมาคุณอะยกนั่นเสียบามาเนาะปัญญายกสูงยกอุตุเสียบามาป่าวเนาะยกอสิเสียเนาะเราในพันนายกก็เลยเนาะในพันนายกเนาะเรายกอสิบาเลยเสียบาเนาะเสียบาเนาะไอ้ยกเสียยกเสียยกเนาะพิสูจน์บันในพันนายกเนาะอัตราตัดเสียกูโอ้มีผิวผิวเนาะไอ้ยกโอปีบีพี่เดสิกากามาสิกเป็นบาเว็บเชลเลยกามาสิกมาเซลีพี่เดเนาะยกจำพี่เดสิกาบาเลพิซาร์ราวีทีโอเนาะเอาไปเนาะพิซาร์ราวีสักวันยันตอนดาวันยันเนาะเดี๋ยวใส่พี่เมย์สอไอ้กามาสอรีเว็บพี่เมย์เนาะทำไปเมย์เนาะไปหาบาเลสุไปยินดูบ้างไหมเนาะไปยินดูเนาะไปยินดูเนาะรูปภาษาหนีเรียรู้พยายามเลยไปยินดูรู้ยามเนาะเอาไปเนาะแต่ไปยินดูสุราพิซารูปภาพิซาร์เมซังอารมณ์เนาะบอกรูปแบบพิเศษมาสั่นดีมาแต่ชั่วพิเศษมาสั่นดีค่ะเป็นยินที่ยาวเลยแต่ชั่วพิเศษมาสั่นดีอ่ะเป็นยินที่ไม่ยาวผู้เนาะเป็นยินที่ยาวแบบพิเศษมาสั่นดีพอเนาะเป็นยินตัดที่แบบยาวตัวอะไรพิเศษมาสั่นดีเนาะเป็นยินสวาพิเศษมาสั่นดีเราทำไม่เป็น each and every เป็นยินนะเออพิเศษมาสั่นนั้นอ่ะเป็นยินมากผู้เนาะเป็นยินมากผู้เป็นยินสวาที่โคตรยาวตัวอะไรพอเนาะตัวตัวยาวอะไรเนาะดีคนเนี้ยว่าพี่เลยสั่นอยู่เนาะปกติวอมยาอ่อนทับปีจีนจีนเนี่ยมาเขาเดี๋ยวเนาะมาพาเลยเป็นยิ่งเป็นยิ่งพี่เอามาทัดเจนอ่ะเป็นยานาวิธีอยู่ยาออกมาเนาะวิธีแบบยาวไปเนาะเป็นยิ่งยาวว่าไอ้เป็นยิ่งดูเรื่องพาพี่เลยส่วนใหญ่ตัวยกกูอายุพี่ไหนเนาะสตีบัสคุณดูที่ว่าโตตาลบ่เนาะอะไรก็งงว่าพาพี่เลยยกกูอายุพี่ไหนเนาะเนาะยกกูอายุพี่ไหนเนี่ยไปจำมาลูตัวเนาะตามมาสิงาเสรีเนี่ยเป็นยิ่งดูเนาะเออไอ้รากะเนาะอารามนาปุริสาตะเนาะอารามนาปุริสาตะกะยุคกะปิสุบันนิพพานายุค18อายุปิวะอายุปิขันธ์อ่ะเนาะอายุปิขันธ์อ่ะดีมาတော့บาลีပဲပြောထားလေဆိုတော့เนาะรูปายัณณสกุวิญญาณธาตุยารูปายုံอายุปิยสกุวิญญีဖြစ်มั้ยเนาะตัตตายัณณเนาะဟုတ်ပြီเนาะตัตตายัณณอตันပေါ့ตัตตายုံอายุปิยตัตตวิญญีစိတ်ဖြစ်มั้ยเนาะပြီးရင်กันดายรณังอนัตเนาะอนันต์ကိုအာယုံပြုရင်ကာဏဝိညာဉ်စိတ်ဖြစ်မယ်နံတိစိတ်เนาะရတာယေနံစတောက်ဖွဲ့ရေเนาะမြို့ချမဲ့အရတာပါတဲ့เนาะဒီအရတာเนาะအရတာတွေကိုအာယုံပြုရင်စေဟောဝိညာဉ်စိတ်ဖြစ်မယ်เนาะဘုဒ္ဓဘယေနံအထီအတွေ့ဆိုရယ်ပထဝီဓာတ်ဒီပေါ့เนาะအာကြီးရဲ့ခါတွေကိုအာယုံပြုရင်เนาะကာယဝိညာဉ်စိတ်ဖြစ်မယ်ဆိုပြီးတော့เนาะအဲ့လိုသူကပြောပြီးတော့เนาะဒီလိုဆိုရင်เนาะ
อดูเชื่อมาเชื่อมโนเดมโนเดเนาะสักวันยังตัวเราวันยังการนั้นวันยังวิธีมาเชื่อเชื่อมโนเราวันนั้นเราก็ทำดีไซน์ด้วยส่วนมโนเดต้องมาจ้าเนาะเขาวิโนสักวันยังเชื่อเลยไอ้หน้าสิกาบาลเชื่อสิ่งนั้นสิตัวเราวันยังสิเชื่อเลยไอ้หน้าสิบาลด้วยจังมือตู้จ้าเนาะเนาะรูปายงตัดายงการนายงรัตายงพอดบายงส่วนอายงงามยูสโลว์จุดจัดเองเนาะอายงงามยูสโลว์ไอ้เราตัวมโนได้ยังอายงมาบาลเป็นสายงเขาวิโนดูที่เสียอายงอารมณ์บาดเจ็บเลยรูปายงตัดายงการนายงรัตายงพอดบายงสัญญาสัญญาตีวีเนาะตีวีเนาะมาตัวเราวันยังอ่ะรูปายงโออายงพิวเขาวิโนตัวเราวันยังสิกาการนายงสิกาเลยแต่อายุงูอายุมันพิวตุสัยยังสัยยังอายุไม่อายุพิวไม่เนาะอะไรจะมาดูไอ้ลูกอายุพิวเนี่ยแต่เด็กพิสิยาบาลเลยเนาะพิสิยาแต่เดียอาปูอาอวิบาลเลยอาปูอาอวิเจนเรเนาะก็วิเนาะอาปูอาอวิคุณน่ารู้ว่าคนนี้มาดูคุณน่ารู้ว่าวัตถุบริษัทอะไรว่าจะอะไรมันน่ามาเปล่าก็วิเนาะวัตถุบริษัทอะไรป่าตัวเลยนิตยาบริษัทก็วิเนาะนิตยาวันเกิดป่าตัวเลยเนาะผู้เรียนจะได้อธิอาวิกระต้องกูนี่จะยาวไปเบียดกับป่าวายเนาะโอ้แสดงการสิกาสุยมีสิโยนารุสุยเนาะเอ็นดริยาป่าวายเนาะวิทยุมาเราหาปีสิเบเนาะโอ้แสดงการสิกาสุยกับใจยุมีสินานาชากูใส่สุยเนาะเอาไปเนาะอะไรจารอพัฒน์เลยชาวปีสิเนาะอะไรอะไรวิทยุบริษัทอะเนาะดีอายุเนี่ยจารอพัฒน์เลยอาปุอาวิผ่านเนี่ยผ่านเนี่ยมาเปล่าเดี๋ยวนี้เดียเนี่ยวิบิวดามาเปล่าเนาะเนาะยูยูตามมาอายุพิวราบเนาะที่สุดแบบเดี๋ยวสักวันยานาวิธีเนี่ยเราได้วันยานาวิธีเนี่ยเนาะอายุในพิวนี่เนี่ยสูรุษีเนี่ยเนาะดูว่าพัฒน์เลยอาปูอาวิเนี่ยพัฒน์เลยคนนี้พัฒน์เนาะยกูอายุพิวามันเนาะผู้เรียนจะได้สูรพาวอายุพิวามันเนี่ยยกูอายุพิวามันเนาะยกูอายุพิวเนี่ยสูรุษีเนาะพัฒน์เลยเนาะทวีตเซปาร์เนาะทวีตเซไออายุอายุพิวเนาะเนาะดียกูอายุพิวเนาะดีดีวิธีที่คุณดูมาเลยมโนวิญญาณจะดีเลยตัวพิเศษเลยเขาวิโนมโนจะเล็บพิเศษเลยตอนนี้เรานับพิเศษวงทบพิเศษสองคนในเชฟพิเศษได้รายพิเศษได้อะไรอย่างนั้นว่าบ้านมโนวิญญาณจะดีเนาะเราดีอายุงะเนาะดีเป็นสัตว์สักวิญญาณวิธีมาปาร์เรดีวิธีมาปาร์เรเนาะเขาวิโนรูปายุงีอายุพิวขยายรูปายุงีดีตู้จ้าสักวิญญาณสิเลยพิเศษเขาวิโนมโนจะเล็บพิเศษเดี๋ยวนี้มโนวิญญาณจะดีจะดีรูปายุงจ้าเขาวิโนอาจารย์อาปูอาอาวมาดูเนาะโอเคเนาะโอ้ใช่วัตถุบุรุษจะได้ไม่ดูวัตถุบุรุษจะได้เราว่าสักวันยังสักครั้งสักวันถูกแต่เนี่ยสักเดียวมันโน้ตได้มันโน้ตยังนัดได้ที่อาเรียวัตถุเนาะไอ้ลุงมีกูเรียเนาะกูอารามนะอาปูจารย์เราแบบเชลีเขาวิโนอายุพิวขันยาเขาวิโนอายุพิวขันยาเบบงมาเบบเชมาเลยที่อารามนะบุรุษจะได้อารุปาบงมาไม่ใช่เนาะเขาวิโนอารุปาบงมาเว็บบุเลไม่ใช่อาบุเลไม่ใช่เนาะยังไม่ใช่เอ็ดด้วยเนาะแล้วไอ้ลุงมีอายุพิวขันยาวิสุลุชีเนาะที่อายุงูเนาะจะปาริพิจารณ์เลยเนาะทวีตเซเล็บพิจารณ์มโนเดเล็บพิจารณ์จะเนี่ยมโนยานาจะตีเล็บพิจารณ์เขาบีเนาะถ้าส่วนนี้อะไรเนี่ยประเด็นเดียวปาลีลีเนี่ยปีเดียร์เราจะมาดูต้องจำมาตัวอย่างเนาะน่าเล่นไม่รู้อยู่นะเป็นเรื่องมาเนาะอันนี้อ่ะส่วนโตเลยไหมเนาะเขาบีเนาะพุทธะตาเดนะสีระเด็กนะสีระเด็กนะพุทธะตาเดนะสีระเด็กนะพุทธะตาเดนะสีระเด็กนะตาดูตาดูตาดูที่สุดจะมาเลยเดี๋ยวบ้าง